ସର୍ବମଙ୍ଗଳେ ଶିବେ ସର୍ବାର୍ଥ ସାଧିକେ। ଶରଣ୍ୟେ ତ୍ର୍ୟମ୍ବକେ ଗୌରୀ ଏ ପିଲା! ପିଲାମାନେ ବୋ! ହସି ହସାଇଲା ବନ୍ଧୁ କୁତକୁତେଇ କୁତକୁତେଇ ବଏଲା। ତାଲକେ ପୁରା ଦାରୁ ଦାରୁ ଗନ୍ଧି ଯାଉଛେ। ଯେନ୍ କିସମର ମଜରା ନା କିନ୍ଦ୍ରୁଛୁ। ଗଲା ନି ତ ଗଲା କଥା ଲୋ ସଙ୍ଗାତ ଦି ସରିଗଲା। ହେତ୍କି ଖାଲି। ଫିଲ୍ମ ଶେଷ। ଗଲା ନି ତ ଗଲା କଥାରେ ସଙ୍ଗାତ ବେଲେ ସରିଗଲା ସେଟା ବୋ। ଆର୍ ତଲକେ କାକଡ଼ା ଅଛେ ଭାଇ ଯେ ଭାଇ। ଆର୍ ନିଜେ ନିଜେ ହିନିସ୍ତା ନା ହବ। ଆର୍ ହୀରା ବେଟେ ଆ ଯା ବେଲେ ବେଟେ ଗଲେ ସମ୍ଭଲେଇ ପାରବେ କେ? ଦେଖ ତ ବୁଆ। ହୀରା ବେଟେ, ବଢିଆ ପୁରା ପୁରାଣ ଭିତରୁ କହୁଛେ। ପ୍ରଥମରୁ କହୁଛେ, ଭାଇଚାରାକେ ନେଇକରି କୀର୍ତ୍ତନ କର। କିଛି ନାଇଁ। ତମେ ଯଦି ହେଟା ହେ ଜିନିଷକେ ଖୋଜୁଛ ବେଲେ କିନି, ପିଲା ହେତି ଫାର୍ଷ୍ଟ କ୍ଲାସ ହେ। ଆସିଦେ, ଆସିଦେ। ନା ବୁଝିଲ? ନାରାୟଣୀ ନମୋସ୍ତୁତେ। ଆଚ୍ଛା, ହବ। ହଁ, ହଁ। ମହା ମୁସ୍କିଲ କଥା ରେ ବାପେ ପୁହାଁ ଏଇଟା। ହଁ। ମହା ମୁସ୍କିଲ। ଆସୁ, ଆସୁ। ଆର୍ ଚୋରି ଚୋରି ଚୁପକେ ଚୁପକେ ଆମରଟା ନା ହେଲା। ଏକ ନମ୍ବର। ଥାକି ଥାକି ହେବା। ହଁ, ହଁ। ଦେଖ କେନ୍ତା ଗୁଟେ ଗୁଟେ ଓଜନ କି ଚାଲବା ଯେ। ଏ ପିଲେ। ଥାକି, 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 ଥାକି। ହଁ, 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 ହଁ। ଓକେ ରେ। ତମର ନୁଆର କାଣା ଗୀତ ନାଇନ ଭାଇ? ହଁ, ହଁ। ଲାଲ ମନ୍ଦାର ମୁଇଁ ଗାଇଲି ତୁମେ ଗାଇଲ। ହଁ, ହଁ। ଚୋରି ଚୋରି ଚୁପକେ ଚୁପକେ ମୁଇଁ ଗାଇଲି ତୁମେ ଗାଇଲ। ଆଜ୍ଞା ମାନେ ତ ଗୁଟେ ପାର୍ଟି ଆନିଥିଲେ ବି ହେଇଥିତା। ହଁ। ତମର ନୁଆର ଗୀତ ଗୁଟା ନାଇନ। ଇ ବୁବରା ଏ ଖାଲି ଢୋଲ ଗୁଟେ ଦରକାର। ଇନୁ ଯେ ପଇସା ନା ନେବ ଗା ଯେତ୍କି, ହଁ। ଇଟା ବରବସ ଲାଗି କରି ଯିବ। ହେଟା ଗଲେ ଛୁଆ ମାନଙ୍କୁ କାଲ କିକିଡ଼ି କାଣା ଖୁଆବ ଟିକେ ଖିଚଡ଼ି ଖୁଚଡ଼ି ହେଲେ ଘାଟି କରି। ମହା ମୁସ୍କିଲ। ଏ ପିଲେ! ହଁ। ଦେଖ ଗୁଟେ ଗୁଟେ କି ଶୁନ। ଆସୁ। ତୋର ଛଏରା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ। ତୋର ଛଏରା ତଲେ ରଖିଥିବୁ ମତେ ଗୋ। ପାଲିଆ ଶୁନ ପାଲିଆ। ତୋର ପନ ତଲେ ରଖିଥିବୁ ମତେ। ତୋର ଛଏରା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ। ତମେ ସେଟିଂ ଦେଖଉଛ, ଏ ସେଟିଂ ଥିତା। ହେ ଯେ ଆମର ଟୁନା ଯାଦି ଯଦି ଜିତୁ ଭାଇ ଥିତେ ସେଟିଂ ହେଇଥିତା। ଇତି ଆର୍ କାଁ ସେଟିଂ କରବୁ? ଘବଲୋ ଘାବଲୋ ଖବଲୋ ଖାବଲୋ। ଛାତି ଦି ହାତ ଦିଅ ଲାଲା। ହଉଛେ? କୀର୍ତ୍ତନ ହଉଛେ ଆଜକା? ତମେ ହେ ଯେନ୍ ଦୁକାନ ଖୁଲିଛେ ହେନୁ ବସ ବଲ ପୁରା ଆଖି। ଏ ପିଲେ, ତୋର ଛଏରା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ। ତୋର ଛଏରା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ। ନା ବୁଝଲ କେ? ହଁ। ଆମର ଆଜ୍ଞା ମାନେ ବି ଆସିକରି ବସିଛନ୍ ଇନୁ। ହଁ। ରହିଲ। ଇନୁ କେନ୍ତା ଅଛେ ଦେଖୁତା। ପୁରା ଝୁମେର୍ ତାନକେ ଯାଇକିରି ଯାଉଥିବା। ଇଆଡ଼କେ ଆର୍ ପଜନା କରତି, ଆଗନା କର। ମାଗୋ କେତେ ଆଶା ନେଇ। ଆଜ୍ଞା ସବୁ ହେବା। ମାଗୋ କେତେ ଆଶା ନେଇ ଆସିଛେ ମୁଇଁ ରାଣୀ। କେତେ ଆଶା ନେଇ ଆସିଛେ ମୁଇଁ ରାଣୀ। ରହିଯ, ହରବର ନାନ। ସେ ମା ଆସିକରି, ମାର୍ କଥା ପଡ଼ଲେ ମା ଆସବେ। ହଁ। ଏ ପିଲେ, ଓ, କେତେ ଆଶା ନେଇ ଆସିଥିଲି ମୁଇଁ, କେତେ ଆଶା ନେଇ ଟେଷ୍ଟର ମାରୁଛେ, ତୁମର ଲାଇନ ଦି କେତେ ଅଛେ ଯେ? ଇନୁ ନାଚି, ତେ ପଛାଡ଼େ ରହ ତ। ଇନୁ ନାଚି କେନ୍ତା ହେବା ଦେଖୁ ତ। ତୋର ପନ ତଲେ ରଖିଥିବୁ ମତେ, ତୋର ପନ ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ, ତୋର ଛଏରା ତଲେ ରଖିଥିବୁ ମତେ ଓ ମା। ତୋର ପନ ତଲେ ରଖିଥିବୁ ମତେ, ତୋର ଛଏରା ତଲେ ରଖିଥିବୁ ମତେ ମା। ତୋର ଛଏରା ତଲେ ରଖିଥିବୁ ମତେ। ଯେନ୍ ବି ଗୀତ ଗାଇବ, ହଁ। ଯେନ୍ ବି ଗୀତ ଗାଇବ, ଗୀତର ଗୁଟେ ଭାବାର୍ଥ ଥିବାର କଥା। ଆର୍ କେନ୍ତା ଅଛେ? ହେ ମହାନଦୀର କଣି ପୂଜା ପାଉଛୁ, ସମଲେଇ ନାମେ ଜଣା ପାଉଛୁ। ମହାନଦୀ କଣି ପାଉଛୁ, ସମଲେଇ ନାମେ ପୂଜା ପାଉଛୁ। ମହାନଦୀର କଣି ଉଭା ହୋଇଛୁ, ସମଲେଇ ନାମେ ପୂଜା ପାଉଛୁ। ମହାନଦୀ କୂଳେ ଭୁଆ ପାଉଛୁ, ସମଲେଇ ନାମେ ପୂଜା ପାଉଛୁ। ଇନୁ କେନ୍ତା ହେବା? ମାଗୋ କେତେ ଆଶା ନେଇ ଆସିଛେ ମୁଇଁ ଧାଇଁ, କେତେ ଆଶା ନେଇ ଆସିଛେ ମୁଇଁ ଧାଇଁ, କେତେ ଆଶା ନେଇ ଆସିଛେ ମୁଇଁ ଧାଇଁ, କେତେ ଆଶା ନେଇ ଆସିଛେ ମୁଇଁ ଧାଇଁ। ଏ! ବଡ଼ବା ବ୍ରହ୍ମାସ୍ତ୍ର ଯେ କିନି, ହୀରା ବାଟେ ଚଲା ଯା ବୋଲ। ହଁ? ହୀରା ବେଟେ ଆ ଯା ପରେ। ହୀରା ବେଟେକେ କେନୁ ବୁଝବୁ ଆର୍ କେନୁ ଛାଡ଼ି ନେବୁ ଯେ ସୋର୍ ବି ନା ପେ। ହଁ, ହଁ। ଛୋ ନାଚୋ, ନାଚୋ, ନାଚୋ। ଏ। ଗିନା। क्या बात रे, ଏ ପିଲେ। ହେବା। ଏ, ତୋର ପନ ତଲେ ରଖିଥିବୁ ମତେ ଗୋ ମା। ତୋର ତଲେ ରଖିଥିବୁ ମତେ। ଏ, ତୋର ପନ ତଲେ ରଖିଥିବୁ ମତେ। ତୋର ଛାୟା ତଲେ ରଖିଥିବୁ ମତେ ମା, ଓ ମା। ତୋର ପନ ତଲେ ରଖିଥିବୁ ମତେ। ତୋର ପନ ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ। ତୋର ଛାୟା ତଲେ। ଏ! ସବୁଥିର୍ ଗୁଟେ ଗୁଟେ ବତର ଅଛେ। ହଁ। ହେ, ହେ। ହେଥିର୍ ଲାଗି ମୁଇଁ ପହଲାରୁ କହିଛେଁ। ହଁ। ହେ କୁଟୁମ କୁଟୁମ ନୁହେସେ, ଯେନ୍ କୁଟୁମେ ନାନ ଲେଞ୍ଜରା, ଆର୍ ହେ କୀର୍ତ୍ତନ କୀର୍ତ୍ତନ ନୁହେସେ, ଯେନ୍ ଦିନ ବାଜେ ମଜରା ବଏଲା। ହଁ, ହଁ। ବାଜବା ଟିକେ। ହଁ, ହଁ, ହଁ। ମାଗୋ କେତେ ଆଶା ନେଇ ଆସିଛେ ମୁଇଁ ଧାଇଁ, କେତେ ଆଶା ନେଇ ଆସିଛେ ମୁଇଁ ଧାଇଁ। କେତେ ଆଶା ନେଇ ଆସିଛେ ମୁଇଁ ଧାଇଁ। କେତେ ଆଶା ନେଇ ଆସିଛେ ମୁଇଁ ଧାଇଁ। ନଜରେ ରଖିଥିବୁ ମତେ ଗୋ ମା। ଏ। ତୋର ଛାୟା ତଲେ ରଖିଥିବୁ ମତେ, ତୋର ଛାୟା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ, ତୋର ଛାୟା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ। ହଁ, ହଁ, ହଁ। ଯେନ୍ ବି ଗୀତ ଗାଇବ, ଗୀତର କିଛି ଓଜନ ଥିବାର କଥା। ଏବା ଟିକେ ମଜା। ତୋର ଛାୟା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ, ତୋର ପନ ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ, ତୋର ଛାୟା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ, ତୋର ଛାୟା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ, ତୋର ଛାୟା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ, ତୋର ଛାୟା ତଲେ ରଖିଥିବୁ ମତେ ଗୋ ମା। ତୋର ପନ ତଲେ ରଖିଥିବୁ ମତେ, ତୋର ଛାୟା ତଲେ ରଖିଥିବୁ ମତେ ଗୋ। ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ, ତୋର ଛୟା ତଲେ ରଖିଥିବୁ ମତେ ଗୋ ମା, ତୋର ପଣ ତଲେ ରଖିଥିବୁ ମତେ। ମହାମନ୍ତ୍ରୀ! ହଁ, ହଁ। ସାବଧାନ ହେଲା। ହଁ, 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 ହଁ। ଟେରେ, ଟେରେ। ହଁ, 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 ହଁ। ଏ ପିଲେ! କଥାବାର୍ତ୍ତା ପୁରା ବନ୍ଦ। ଯେନ୍ଟା ହେବା ଗୀତେ ଗୀତେ ଯାଉଥିବା ଦେଖୁଥା ଏଥର। ହଁ, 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 ହଁ। ଆଜ୍ଞାମାନେ ବସିଛନ୍। ହଁ। ମନୋରଞ୍ଜନ କରି କରି ଯାଉଥିବା। Old is gold. ଏ ପିଲେ! ନାମ, ନାମ ସୁରେ ସୁରେ ତୋତେ ଭଜୁଛେ। ନାମ, ନାମ, ନାମ ସୁରେ ସୁରେ ତୋତେ ଭଜୁଛେ। ପ୍ରେମ, ପ୍ରେମ, ପ୍ରେମ ତାଲେ ତାଲେ ତୋତେ ଡାକୁଛେ। ପ୍ରେମ, ପ୍ରେମ, ପ୍ରେମ ତାଲେ ତାଲେ ତୋତେ ଡାକୁଛେ। I miss you ରେ sweetheart. ହୀରା ବେଟେ। କାଁ ବୋଲୁଛେ ଶୁନ। ତୁମେ କହୁଥିଲ କାଁ ଯେ? ଆରେ ମୁଇଁ ତୁମେ ଗାଉଥିଲ ଚୌକିର ଆଗ, ହଁ, ଆର୍ କାଣା ଏମାନେ ଛିଡ଼ଉଥିଲେ, ମାନ କାଣା ଦଉଥିଲେ ହୋ? ନାଇଁ। ଚୌକିର ଆଗ ବୋଲି ତୁମେ ଜାନିଛ କି ନାଇଁ ଗୀତ? ଇତା ଚୌକିର ଆଗ ଜଣା ନାହିଁ? ହଁ, ହଁ। ମାନ ଦଉଛ, ମାନ ଲାଗୁଛେ ଭକୁଆ ହେଟା। ହେନ୍ତା ମାନ କଣା ହିସାବେ ମାନ ନା ଦେବାର, ମୁଇଁ ଜହ ଜାନିଛେ ବୋଲି ଯଦି କହେଲ, ସବୁତି ମାଇନସ ହବ ଭକୁଆ। ରାଗ ହଉଛେ ଚୌକିର ଆଗ, ହେତି ହାଫ ମାନ ନା ଲାଗେ, ଫୁଲ ମାନ ଲାଗବା। ହେନ୍ତା ହେଲେ ହେବା କୀର୍ତ୍ତନ ନା ହୁଏ। ହେଥିର୍ ଲାଗି କହେସି ମୁଇଁ। ହାର୍ଦ୍ଦିକ ପାଣ୍ଡ୍ୟା। ହାର୍ଦ୍ଦିକ। ଏହି ବାଳକ ସର୍ବମଙ୍ଗଳ ବିସ୍ତାର କରନ୍ତୁ, ଶ୍ରୀ ରାଧା କୃଷ୍ଣ ବୋଲାନ୍ତୁ ଏକବାର। ହରି ବୋଲ। ମା ସମଲେଶ୍ୱରୀ ତାକୁ ଛତ୍ର ଛାୟାରେ ଘୋଡ଼ି ରଖିଥାନ୍ତୁ, ବୋଲାନ୍ତୁ ଏକବାର। ହରି ବୋଲ। ମା ସରସ୍ୱତୀ ତାକୁ ବିଦ୍ୟା ବୁଦ୍ଧିରେ ପ୍ରବୀଣ କରିଥାଉ, ବୋଲାନ୍ତୁ ଏକବାର। ହରି ବୋଲ। ସେ ଗୁଟେ ବଡ଼ ହେଲେ, ହଁ, ହଁ। ଗୁଟେ ଡକ୍ଟରଟେ ହଉଛେ, ଏନ୍ତା ମାନକୁ ଇଞ୍ଜେକ୍ସନ ଦଉଛେ, ଭଲ କୀର୍ତ୍ତନ କରବେ, ବୋଲାନ୍ତୁ ଏକବାର। ହରି ବୋଲ। बोल भाई प्रेम से। ହେଥିର୍ ଲାଗି କହେସି ମୁଇଁ। ହଁ, ହଁ, ହଁ। ଶୁନୁ ତ ଭାଇ। ହଁ, ହଁ। ଗନ୍ଧ ସୁବର୍ଣ୍ଣ ଫଳ ଇକ୍ଷୁଦଣ୍ଡେ ନ ଚନ୍ଦନ ଯେନ ପୁଷ୍ପ ଯେନ ମୁଗାର ଯେନ ଇଟା ହେବା ଇହାନି। ନତ ଦୀର୍ଘଜୀବୀ ଘାତ ପୁରେ ଯେନ ବିଘ୍ରସିତ ବଏଲା। ତମର ହେଟା ପଛେ ଟିକେ ହବ ଲମ୍ବା ଏ। ହଁ। ବାବୁ ଟିକେ ନାଚବେ ପରେ। ହଁ, ଉଡ଼ା। I miss you ରେ କାହ୍ନା। ହେ ତୋତେ କେତନି କେତେ ଭଲ ପାଉଛେ। ତୋତେ କେତନି କେତେ ଭଲ ପାଉଛେ। ହେ, ତୋତେ କେତନି କେତେ ଭଲ ପାଉଛେ। ନାମ, ନାମ, ନାମ ସୁରେ ସୁରେ ତୋତେ ବୋଲୁଛେ। ନାମ, ନାମ, ନାମ ସୁରେ ସୁରେ ତୋତେ ଗାଉଛେ। ପ୍ରେମ, ପ୍ରେମ, ପ୍ରେମ ତାଲେ ତାଲେ ତୋତେ ବୋଲୁଛେ। ପ୍ରେମ, ପ୍ରେମ, ପ୍ରେମ ସୁରେ ସୁରେ ତୋତେ ଗାଉଛେ। I miss you ରେ କାହ୍ନା। ଓ, ଆଜ୍ କୀର୍ତ୍ତନଟା ପୁରା ସାର୍ଥକ ହେଇଗଲା ରେ ବାବୁ। ଏ ସାଇଡ ମାଇଣ୍ଡ ଦେଖୁଛ କେନ୍ତା ନାଚୁଛନ୍ ଯେ। ପିଲେ, ଓ, ତୋତେ କେତନି କେତେ ଭଲ ପାଉଛେ, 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 ତୋତେ କେତନି କେତେ ଭଲ ପାଉଛେ। ନାଇଁ, ଆମରଟା ପରେ କଲେ ଚମକ ନାଇଁ ହେବା। ଇତାକରଟା ଭଲ୍ ଚମକ ହଉଛେ। ହଁ, ହଁ। ମଲୁ ବ। ଜଙ୍ଗଲ ଦରିଆ ଯଦି ବେଲବୁଡ଼େ ଶୁଇବୁ, କୁଲିହା ପଟେ କେନ୍ତା ଘୁମସି କି? ହଁ, ହଁ, ହଁ। ହଁ। ମୁନୁଷ ଖେଦବ। ହଁ। ହସି ହସାଇଲା ବନ୍ଧୁ କୁଦକୁଦେଇ କୁଦକୁଦେଇବ। ହେଥିର୍ ଲାଗି କହେସନ୍, ଆରେ 12 ପାହାଡ଼ର କଣ୍ଟି ଗଜା ହୁମାଗୁଡ଼ିର ଖରପନ। ଖରପନ। 12 ପାହାଡ଼ର କଣ୍ଟି ଗଜା ହୁମା ଖରପନ। ଖରପନ। ଇ ବକ୍ ଯାଉଛେ ପହ୍ଲାରୁ, ଦେଖୁଛେ ଦର୍ପଣ। ଦର୍ପଣ। ହୀରା ବେଟେ ଚଲା ଯା। ହୀରା ବେଟେ, ହୀରା ବେଟେ ଯିମୁ ରେ ସମଲାବ। ଏ ପିଲେ। ହଁ, ହଁ। ଅଜିତ। ହଁ, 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 ହଁ। ଏ ପିଲେ। ଓ। ତୋର ଭକ୍ତିର ଭାବେ ମୁଇଁ ପାଗଲ। ତୋର ଭକ୍ତି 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 ଭାବେ ମୁଇଁ ଘାୟଲ। ତୋର ଭାବେ ମୁଇଁ ଘାୟଲ। I miss you ରେ କାହ୍ନା। ଓ, କାହ୍ନା। ଏ ଭଲ ପାଉଛେଁ, ତୋତେ କେତେ ନି କେତେ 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 ଭଲ ପାଉଛେଁ। ଆଜ୍ଞା, ଗୁଟେ ଅନୁରୋଧ କରିଛନ୍ ଯେ ଟପା ଗୀତ୍ଟେ ଗ। ମହା ମୁସ୍କିଲ ହେ ବଲ୍। ଚାପ୍ ଚୁପି ନାଇଁ ନେ ଦାଦା। ରେଗୁଲାର। ଏ ପିଲେ, ଦେଖ ଗୁଟେ ଏନ୍ତା ଗୀତ୍ଟେ ଦେମା ଯେ, ଆଜ୍ଞା ଯେନ୍ଟା ଖୋଜୁଛନ୍। ହଁ, ହଁ, ଦେଇଦିଅ। ଥାକି ଥାକି। ଥାକି ଥାକି। କଞ୍ଚା ଢୁଲିଆର କଥା ନା କହୁଥିଲେ କେଁ? ହଁ। ହେନ୍ତା ସୋର୍ଟେ ଆଏବା ଦେଖୁଥା। ହେ କାହ୍ନୁ ଗପେ ନାଇଁ ବୋଲି ରେ, କାହ୍ନୁ ଗପେ ନାଇଁ ବୋଲି, କାହ୍ନୁ ଗପେ ନାଇଁ ବୋଲି ରେ, କାହ୍ନୁ ଗପେ ନାଇଁ ବୋଲି। ହେ କାହ୍ନୁ ଗପେ ନାଇଁ ବୋଲି ଲାଗୁଛେ ଛିନା। ହାୟ ରେ ମୋର୍, ହାୟ ରେ ମୋର୍ ମୋହନ ଯମୁନା, ନାଇଁ ଫୁଟେ ଫୁଲ କେ ମଲି ଦହନା। ହାୟ ରେ ମୋର୍ ମୋହନ ଯମୁନା, ନାଇଁ ଫୁଟେ ଫୁଲ କେ ମଲି ଦହନା। ଏନ୍ତା ଗୀତ୍ ମାନକୁ ତୁମେ ଶୁନି ନାଇଁ ଥିବ କେଭେ। କାଏଁ ଗୀତ୍ ବୋଇଲେ ଏଟା ଆଁ କହେବାଟା ଇ ମନୁଷ ମହା ମୁସ୍କିଲ ହେ। ନାଇଁ। ହଁ। ଲାଲ ମନ୍ଦାର ଗାଏଲା, ହଁ। ଫେର୍ ଗାଏବୁ। Double repeat, no profit ବୋ। ମହେନ୍ଦ୍ର ସିଂ ଧୋନି ବ୍ୟାଟ୍ ଛଅ ମାରିଲେ ଦୁଇ ପାର, କିନ୍ତୁ ତୁଇ କେନ୍ଦ୍ରା ବୁଝି ତୁଇ କେନ୍ଦ୍ରା ବୁଝି ନା ପଲୋ କେ ବଲ୍। ଏ ପିଲେ। ହଁ, ହଁ। ହାୟ ରେ ମୋହନ ଯମୁନା, ନାଇଁ ଫୁଟେ ଫୁଲ କା ମଲି ଦହନା। ହାୟ ରେ ମୋର୍ ମନ ଯମୁନା, ନାଇଁ ଫୁଟେ ଫୁଲ କା ମଲି ଦହନା। ହାୟ ରେ ମୋର୍ ମନ ଯମୁନା, ନାଇଁ ଫୁଟେ ଫୁଲ କା ମଲି ଦହନା। ହୀରା ବେଟେ ଚଲା ଯା ବଲା। ଏନ୍ତା କରୁଛେ ବୋ। ଏ କାହ୍ନୁ ଗୋପେ ନାଇଁ ବୋଲି ରେ, କାହ୍ନୁ ଗୋପେ ନାଇଁ ବୋଲି, କାହ୍ନୁ ଗୋପେ ନାଇଁ ବୋଲି, କାହ୍ନୁ ଗୋପେ ନାଇଁ ବୋଲି, କାହ୍ନୁ ଗୋପେ ନାଇଁ ବୋଲି ଲାଗୁଛେ ଛିନା। ହାୟ ରେ ମୋହନ ଯମୁନା, ନାଇଁ ଫୁଟେ ଫୁଲ କା ମଲି ଦହନା। ହାୟ ରେ ମୋହନ ଯମୁନା, ନାଇଁ ଫୁଟେ ଫୁଲ କା ମଲି ଦହନା। ଚପ୍, ଚପ୍। One, two, three, four. ଭଲ୍ ସେ ଶୁନୁ ତ, ଏନ୍ତା ଗୀତ୍ ମାନେ ଗାଏବ। କିଛି ଗୁଟେ ଭାବାର୍ଥ ଥିବାର କଥା। ତୋର ପଦ କାଣା ଅଛେ? ହେ ଯମୁନାନୁ ନାଇନ ପାନି ଯାଇଛେ ଅଟି, ସଜନୀ ରେ ଯାଇଛେ ଅଟି। ଯମୁନାନୁ ନାଇନ ପାନି ଯାଇଛେ ଅଟି, ସଜନୀ ରେ ଯାଇଛେ ଅଟି। ଯମୁନାନୁ ନାଇନ ପାନି ଯାଇଛେ ଅଟି, ସଜନୀ ରେ ଯାଇଛେ ଅଟି। ଯମୁନାନୁ ନାଇନ ପାନି ଯାଇଛେ ଅଟି, ସଜନୀ ରେ ଯାଇଛେ ଅଟି। ଯମୁନାନୁ ପେନ୍ ନାଇନ, ଯାଇଛେ ଅଟି। କାଁ ହେଲା ଯେ? ହେ କୁଇଲି ଯାଇଛେ ସତେ କାହ୍ନୁକେ ଭେଟି, ସଜନୀ ରେ କାହ୍ନୁକେ ଭେଟି। କୁଇଲି ଯାଇଛେ ସତେ କାହ୍ନୁକେ ଭେଟି, ସଜନୀ ରେ କାହ୍ନୁକେ ଭେଟି। କୁଇଲି ଯାଇଛେ ସତେ କାହ୍ନୁକେ ଭେଟି, ସଜନୀ ରେ କାହ୍ନୁକେ ଭେଟି। ଫିରିବା କି ନାଇଁ ଫିରେ ରେ, ଫିରିବା କି ନାଇଁ ଫିରେ। ଫିରିବା କି ନାଇଁ ଫିରେ ରେ, ଫିରିବା କି ନାଇଁ ଫିରେ। ଫିରିବା କି ନାଇଁ ଫିରେ, ନାଇଁ ନ ଜନା। ହାୟ ରେ ମୋର୍ ମୋ ଯମୁନା, ନାଇଁ ଫୁଟେ ଫୁଲ କାମଲି ଦହନା। ହାୟ ରେ ମୋର୍ ମୋ ଯମୁନା, ନାଇଁ ଫୁଟେ ଫୁଲ କାମଲି ଦହନା। ହାୟ ରେ ମୋର୍ ମୋ ଯମୁନା, ନାଇଁ ଫୁଟେ ଫୁଲ କାମଲି ଦହନା।